ཡ་ཇུ་ལེ། ཚང་མ་ལ་ཇུ་ཞུ་སྐྱོད་པ། ད་ང་ཏང་མདང་ནེ་ཞུ་ཁན་ཙོགས་ས་ཏེ་ནེ་ད་དེ་རིང་ཇན་ཝ་རི་ཏེ་ནེ་22 ཏ་རིག་ནོག་སྐྱོད་པ། དེ་ནེ་ཕར་ལ་ཏེ་ནེ་ང་ཏང་གུ་རུ་རིན་པོ་ཆེ་རྣམ་ཐར་ཞུ་ཅེས་སེ་ཏེ་ནེ་ང་ཏང་ཨ་ཟུག་པོ་ཟེར་ཁན་ནང་བཞིན་ཏེ་བོ་ཞུ་ཅེས་ནོག་སྐྱོད་པ། ས་ན་ཏེ་ནེ་ཉི་མའི་ནང་ཉུང་ཉུང་ཅོས་སེ་ངས་ཞུ་ཅེས་སེ་བརྩོན་འགྲུས་ཤོན་སྐྱོད་པ། ངས་སྤྱིར་བཏང་གུ་རུ་རིན་པོ་ཆེ་རྣམ་ཐར་དང་འབྲེལ་ཡོད་ཏེ་ནེ་ང་ཏང་མང་པོ་ཞིག་ཡོད་ཏེ་ནོག་ག་ལ། དག་ས་གསོལ་འདེབས་ལེའུ་བདུན་མའོ་ནེ་ནང་ཡོད་ཏེ་ནོག་ཡ་ཏེ་དང་འབྲེལ་ཡོད་ཏེ་ནོག་ང་ཏང་བཀའ་ཐང་སྡེ་ལྔ་དང་ཏེ་ཟུག་གུན་ནེ་ནང་རྒྱས་འབྲིང་མ་མང་པོ་ཡོད་ཏེ་ནོག་སྐྱོད་པ། ངས་དག་ས་ཞུ་ཅེས་པོ་གཙོ་བོ་ཁྱེར་ཏེ་ན་ཏེ་ནེ་དག་ས་ང་ཏང་སྔ་འགྱུར་རིག་པའི་རྩོམ་སྒྲིག་ཁང་ཡང་ན་ང་ཏང་རྣམ་གྲོལ་གླིང་ནེ་བཏོན་ན་མཛད་ཁན་ནི་ཏེ་ནེ་ང་ཏང་གོལ་ཌན་ཊེམ་པལ་ཡང་ན་རྣམ་གྲོལ་གླིང་ནེ་བཏོན་ན་མཛད་ཁན་ནི་ཏེ་ནེ་ཁོང་ནེ་ཏེ་ནེ་རྩོམ་སྒྲིག་ཁང་ནེ་བཏོན་ན་མཛད་ཁན་ནི་ཏེ་ཕྱག་དཔེ་བོ་གཞི་བཟུང་ཅོས་སེ་ཞུ་ད་ལ། ཀ་བོ་ཁྱེར་ཏེ་ན་རྒྱལ་དབང་མཚོ་སྐྱེས་རྡོ་རྗེའི་རྣམ་ཐར་དད་པའི་ས་བོན་ཞུ་ཁན་ཏེ་ཕྱག་དཔེ་བོ་གཞི་བཟུང་ཅོས་སེ་ཏེ་ནེ་གུ་རུ་རིན་པོ་ཆེ་རྣམ་ཐར་འོ་ད་ཏེ་ཞུ་ད་ལ། ཅི་ཞུ་ན་ཏེ་ན་མ་རྒྱས་པ་པད་རྒྱས་པ་རྒྱས་པའང་མེད་ཁན་མ་ལྡུས་པའང་མེད་ཁན་མ་འགྲིག་ང་ཏང་ཨ་མི་ཡ་ཧ་གོ་ཅེས་ཐུབ་ཅེས་ཅན་ཅིག་ཏེ་ནེ་ཁོང་ནེ་མཁན་པོ་དང་ཁོང་མང་པོ་ཞིག་གིས་ཨ་ཟུག་མཛད་དེ་མ་བདེ་མོ་ཨ་ཟུག་གོ་མཛད་དེ་འདུག་ག་ལ་སྐྱོད་པ། ཏེ་བོ་གཞི་བཟུང་ཅོས་སེ་ན་ཏེ་དང་མཉམ་པོ་ཏེ་ནེ་ང་ཏང་གསོལ་འདེབས་ལེའུ་བདུན་མ་བོ་མཉམ་པོ་མཇལ་ཏེ་ཏེ་ནེ་ཨ་ཟུག་གོ་ཞུས་སེ་ན་ལ། གསོལ་འདེབས་ལེའུ་བདུན་མ་དང་ཏེ་བོ་མཉམ་པོ་ཨ་ཟུག་མཇལ་མཉམ་པོ་ཨ་ཟུག་གོ་ལྟ་སེ་ན་ཏེ་བོའི་ཐོག་ནེ་ངས་ཞུ་ད་ལ་སྐྱོད་པ། ས་ན་འོ་ད་ཏེ་ཟུག་ཞིག་ག་ནེ་སྐྱོད་པ། ད་ང་ཏང་གུ་རུ་རིན་པོ་ཆེ་རྣམ་ཐར་ཞུ་དགོས་ཤེས་པོ་མ་ཁག་ཅན་ཅིག་གྱུར་ཏེ་ཡོད་ཏེ་ནོག་ཀ་བོ་དང་ནི་འདི་ཡག་ནི་ང་ཏེ་ནེ་ཞུ་ཟེར་ཏེ་མོལ་ལ་རག་ཏེ་མ་ནང་ཅི་དང་ཏེ་སྲུང་ནུ་ན་ངས་ཞུ་དགོས་ཤེས་པོ་ཁག་ཅན་ཅིག་མ་མང་པོ་མཐོང་སྟེ་ཡོད་ད་ལ། ཅི་ཞུ་ན་ང་ཏང་ལ་དྭགས་པ་ཡིན་འགྲོ་ཡ་ཧི་མ་ལ་ཡ་ནི་ལྗོངས་ཟིན་ནུ་ཡ་ན་ང་ཏང་བོད་པ་ཡིན་འགྲོ་ཚང་མའི་ཕིའ་གུ་རུ་རིན་པོ་ཆེ་བོ་ཁྱེར་ཏེ་ན་ཏེ་ནེ་ང་ཏེ་ཕིའ་ཏེ་ནེ་ང་ཏང་ད་བོད་བརྒྱུད་ནང་བསྟན་ལ་བརྟེན་ཁན་ནམ་ཏེ་མ་ནང་ཏེ་ནང་ནེ་ཡང་ཏེ་ནེ་ནང་པ་སངས་རྒྱས་པའི་ཡ་ལ་ཏེ་ནང་ཅི་དང་ནེ་ནང་པ་སངས་རྒྱས་པའི་ཆོས་ལ་བརྟེན་ཁན་ནི་ཕིའ་ཏེ་ནེ་གུ་རུ་རིན་པོ་ཆེ་མ་ཏེ་ནེ་བྱིན་རླབས་ཅན་ཅིག་དང་བཀའ་དྲིན་ཅན་ཅིག་ཏེ་ཟུག་ཞིག་ང་ཏང་གྱུར་ཏེ་ནོག་གཅིག། གཉིས་པ་ནེ་ཏེ་ནེ་ང་ཏང་ལ་དྭགས་སུ་ནེ་ན་ཏེ་ནེ་ང་ཏང་ནམ་མིན་ན་གཟའ་གཅིག་གི་ན་ཏེ་ནེ་ཚེས་བཅུ་བོ་ང་ཏང་ཚང་མས་བཏོན་ན་མཛད་དེ་ནོག་ག་ལ། ཚེས་བཅུ་ཀ་ནེ་ཀ་རུ་ཚེས་བཅུ་མ་བཏང་ཀ་ནེ་ཡུལ་ཧ་ལམ་ལ་དྭགས་ཟེར་ན་མེད་ཟེར་ནའང་འགྲིག་སེ་ནོག་ག་ལ། ནང་པའི་ཆོས་ལ་བརྟེན་ཀ་ནེ་ཏེ་ནེ་ང་ཏང་ཡུལ་ཀ་ཟུག་ཆུན་ཆེན་མོ་ཞིག་ཡོད་ན་ཀ་ཟུག་ཞིག་ཡོད་ན་ཚེས་བཅུ་ཏེ་ནེ་ང་ཏང་ཚང་མས་བཏང་ནོག་ག་ལ། ཏེ་བོ་ང་ཏང་ཨ་མི་ཚེ་ཚང་མས་བཏང་ཅིག་བཏང་ཡོད་དེ་ནོག། ཏེ་བོ་ཁྱེར་ཏེ་ན་གུ་རུ་རིན་པོ་ཆེ་དང་འབྲེལ་བ་མ་ཟབ་མོ་ཞིག་ཡོད་ཁན་ཏེ་ཟུག་ཞིག་མ་གསལ་པོ་ནོག་ག་ལ། ང་ཏང་ཚང་མ་སྐྱོད་པ་ས་ན་སྐྱོད་པ་ཏེ་ནེ་ང་ཏང་ཚེས་བཅུའི་སྐབས་དང་འབྲེལ་ལོ་ཏེ་ནེ་གུ་རུ་རིན་པོ་ཆེ་རྣམ་ཐར་ཞིག་ང་ཏང་ཙ་པིག་ཞིག་རང་སེམས་མེད་ན་ཨ་ཟུག་ཞིག་ཡོད་ན་ཨི་ཟུག་ཞིག་ན་ཨ་ཟུག་ཞིག་ཡིན་བསམ་ཁན་ཅིག་ཡོད་ན་རྣམ་ཐར་བོ་རྒྱལ་ལ་ཞིག་ཧ་གོ་ན་ཏེ་ནེ་ཚེས་བཅུ་བཏོན་ན་ཅིག་དང་མཉམ་པོ་ཏེ་བསམ་པའི་ནང་འཁོར་ར་ནོག་ག་ལ། ཨི་ཟུག་ཞིག་ཡིན་ཨི་ཟུག་ཞིག་ཡིན་བསམ་ཁན་པོ་འཁོར་ན་ཏེ་ནེ་མ་ང་ཏང་ཐུགས་རྗེ་བྱིན་རླབས་དང་ཅི་ཚང་མའི་ཐོག་ཁ་ང་ཏང་ཁྱད་ཏན་ཏན་ན་སླེབས་པ་ནོག་ག་ལ། སྐྱོད་པ་ཏེ་བོ་ནོག། སྐྱོད་པ་གཉིས་པའི་ཀ་ཏེ་ནེ་གུ་རུ་རིན་པོ་ཆེ་བོ་ཁྱེར་ཏེ་ན་ཏེ་ནེ་ང་ཏང་ང་སྤྱིར་བཏང་རྒྱ་གར་རི་པཎ་ཆེན་བཞུགས་ཏེ་ནོག་ག་ལ། རྒྱ་གར་རི་མཁས་གྲུབ་མ་ཆེན་པོ་པཎྜི་ཏ་ཆེན་པོ་ཞིག་ནོག། སྐྱོད་པ་ཁོང་བོད་ལ་སྐྱོད་དེ་ཏེ་ནེ་ད་སྤྱིར་བཏང་ནེ་ང་ཏང་རྒྱ་གར་པཎ་ཆེན་བོད་ལ་བཀའ་དྲིན་ཅན་པདྨ་འབྱུང་གནས་སྐུ་ལ་འདས་གྲོངས་མི་ཟེར་ཏེ་ང་ཏང་ཏེ་ན་ཞུ་ནོག་ག་ལ། བདེན་པའི་རང་སྐྱོད་པ་ང་ཏང་ད་སྤྱིར་བཏང་ང་ཏང་མཁན་སློབ་ཆོས་གསུམ་དང་འབྲེལ་ལོ་ཏེ་ནེ་གུ་རུ་རིན་པོ་ཆེ་བོད་ལ་ཕེབས་ཏེ་བོད་ནེ་བོད་ལ་ཕེབས་ཏེ་ཏེ་ནེ་སངས་རྒྱས་ཀྱི་བསྟན་པའི་ཏེ་ནེ་ང་ཏང་བྱ་བ་ཙམ་ཞིག་མཛད་ཟེར་ཁན་ནོ་ང་ཏང་རྣམ་ཐར་རི་ནང་སྟེང་ན་ཡོང་ཅེ་ནོག་ག་ལ། གཅིག་ནོག། ཏེ་ནེ་གཉིས་པ་ངས་དག་ས་ཞུ་ཅེས་པོ་གུ་རུ་རིན་པོ་ཆེ་སི་རྣམ་ཐར་བོ་ཞུ་དགོས་ཤེས་དང་གུ་རུ་རིན་པོ་ཆེ་ཙམ་ཅིག་རྩ་ཆེན་མོ་ཡིན་ཟེར་ཁན་ཏེ་ཟུག་ཞིག་ཞུན་ཚང་མ་ལ་ད་ཡང་ཨ་ཟུག་གི་སྤེ་ར་བཏང་འདུག་ན་ཁོ་རང་ཁོ་རང་མང་པོ་ཡང་ཨ་བོ་ཡོ་ཚང་མ་ཆ་རག། ཏེ་ནེ་བན་ཅེ་བསམ་པ་བཏང་སེམས་མེད་ཁན་ཙོགས་ཤིག་ཨི་ཟེར་ཏེ་ན་ཨ་ཟེར་ཏེ་ན་ཟེར་ཁན་ཙོགས་ཤིག་བསམ་པ་ན་ཡོང་ཅེས་ཙོགས་ཤིག་ཆ་ཅེ་ནོག་ལ། མི་ནེ་ད་ཅི་དགེ་སློང་ཅི་མོལ་ཏེ་ན་ཨ་ཀ་ནེ་ཅིག་མོལ་ལག་ཨི་ཀ་ནེ་ཅིག་མོལ་ལག་ཨ་ནེ་ཅིག་མོལ་ལག་ཅིག་ཟེར་ཏེ་ན་བསམ་བསམ་ཙོགས་ཤིག། ངས་དོན་དག་པོ་གུ་རུ་རིན་པོ་ཆེ་བོ་ཁྱེར་ཏེ་ན་ང་ཏང་བོད་བརྒྱུད་ནང་བསྟན་ལ་བརྟེན་ཁན་དག་ས་ང་ཏང་ཧི་མ་ལ་ཡའི་ལྗོངས་ཟེར་ཡོད་ཁན་ནི་རྒྱ་བལ་འབྲུག་གསུམ་ཀ་ཟུག་ཤེས་ན་ཚང་མའི་ཕིའ་ཏེ་ནེ་མ་བཀའ་དྲིན་ཅན་ཅིག་དང་ཏེ་ཟུག་ཞིག་ཡིན་ནོག་ཞུ་ད་ལ། ཏེ་བཀའ་དྲིན་ཅན་ཀ་ཟུག་ཡིན་ནོག་ཟེར་ན་ཏེ་བོ་ཁྱེར་ཏེ་ན་ང་ཏང་སྟེང་ན་རྣམ་ཐར་རྒྱས་པ་ཞུ་ཅིག་དང་མཉམ་པོ་ཏེ་ནེ་ང་ཏང་ཡོང་ཅེ་ནོག་ག་ལ། གཅིག། གཉིས་ནེ་དག་ས་ང་ཏང་ཞུ་ཁན་ཙོགས་ང་ཏང་ལ་དྭགས་སི་ཀ་ནེ་ཀ་རུ་ཏེ་ནེ་ཚེས་བཅུ་འདོན་ན་ནོག། ཏེ་མན་པ་ཅི་ད་ནེ་གུ་རུ་རིན་པོ་ཆེ་དམིགས་བསལ་ལས་འབྲེལ་བ་ཡོད་ཏེ་ནོག་ག། ད་ང་ཏང་ལ་དྭགས་སི་ཡིན་འགྲོ་བོད་པ་ཡིན་འགྲོ་ཚང་མའི་ནང་བོད་བརྒྱུད་ནང་བསྟན་ལ་བརྟེན་ཁན་ཚང་མའི་ཏེ་ནེ་ཨ་ཟུག་གི་ནང་ཏེ་བོ་ཡོད་ཏེ་ནོག། སྐྱོད་པ་ཏེ་བོའི་རྣམ་ཐར་བོ་ད་ཅི་ཞུ་ཁན་ཙོགས་ཙ་པིག་ཧ་གོ་ན་ཏེ་བོ་མ་ང་ཏང་ཨ་ཟུག་གོ་སྐྱོད་ཅེ་ནོག་གཅིག། འོ་ཏེ་བོ་གཅིག་ཡིན། གཉིས་པའི་ཀ་ཏེ་ནེ་ང་ཏང་ གཉིས་པའི་ཀ་དེ་ནི་ང་དང་གུ་རུ་རིན་པོ་ཆེ་སེ་དེ་ནི་རྣམ་ཐར་ཞུ་ཅིག་དང་མཉམ་པོ་དེ་དང་འབྲེལ་ལོས་ཐོག་ནས་དུས་རྒྱུན་ནི་ང་དང་གུ་རུ་མཚན་བརྒྱད་ཞུ་ནོག་ལ། ང་དང་གུ་རུ་མཚན་བརྒྱད་ཞུས་ཏེ་དེ་ནི་ང་དང་ཚང་མ་ལ་རྣམ་ཅོག་གི་ནང་ང་དང་ཚོར་འདོད་རྒྱ་ལ་གུ་རུ་མཚན་བརྒྱད་ཞུས་ཏེ་སྐྱོད་པ། ད་དག་ས་ང་དང་རྣམ་ཐར་ཞུ་ཅིག་དང་མཉམ་པོ་དེ་ནི་གུ་རུ་རིན་པོ་ཆེ་དེ་ནི་གུ་རུ་མཚན་བརྒྱད་དེ་སྐོར་བོའང་ད་གུ་རུ་མཚན་བརྒྱད་ཀ་ཟུག་ཞིག་ཡིན་ཟེར་མཁན་པོ་ང་དང་ཏན་ཏན་ལ་མཁྱེན་ཐུབ་བ་ནོག་ལ། ཀ་བོ་གུ་རུ་དེ་ནི་ང་དང་པདྨ་འབྱུང་གནས་མཚོ་སྐྱེས་རྡོ་རྗེ་དེ་ནི་ང་དང་པདྨ་རྒྱལ་པོ་དེ་ནི་གུ་རུ་རྡོ་རྗེ་གྲོ་ལོད་ཟེར་ཏེ་ད་དེ་ཚང་མ་རིམ་པས་ཆོས་སེ་ང་དང་ཡོད་ནོག། ཡིན་ཅེ་གུ་རུ་རིན་པོ་ཆེ་ཁོང་རང་བཞུགས་ཡིན་ནོག་པ། ཡིན་ནའང་ཁོང་ལ་མཚན་དེ་ནི་སོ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 ་བརྒྱད་ཡོད་ཀྱག་ལ། དེ་བོ་བརྒྱད་ཀ་ཟུག་ཞིག་ག་གསོལ་ཏེ་ཡང་ན་ཀ་ཟུག་ཞིག་ག་ཁོང་མཚན་སོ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 ་བརྒྱད་དེ་ཚོ་ཀ་ཟུག་ག་ཡོང་བ་དེ་ནི་དེ་ཀ་བ་ཁོང་ནི་གདུལ་བྱའི་དོན་ཀ་ཟུག་ཞིག་མཛད་དེ་མཚན་རེ་རེ་ཀ་ཟུག་གི་གསོལ་ལ་མཛད་དེ་བོ་ང་དང་རྣམ་ཐར་རེ་ན་སྟེང་ན་ང་དང་རིམ་པས་ཆོས་སེ་ཡོང་བ་ནོག་ལ། སྐྱོད་པ་དེ་བོ་ཁག་ཅིག་ང་དང་འོ་ད་དེ་བོའང་མཉམ་པོ་ང་དང་གུ་རུ་མཚན་བརྒྱད་དང་འབྲེལ་ལོས་ཐོག་ནས་ང་དང་མཁྱེན་ཐུབ་ཅེ་ནོག་ལ། རྣམ་ཐར་ཞུ་ཅིག་དང་མཉམ་པོ་སྟེང་ན་སྐྱོད་པ་དེ་བོ་གཅིག་ཡིན། ཡང་གཅིག་དེ་བོ་ནོག། ཡང་གཅིག་དེ་ནི་ང་དང་གུ་རུ་རིན་པོ་ཆེ་བོ་ཁག་ཅིག་གིས་ཞུ་ནོག། རྫུས་སྐྱེས་ཡིན་ནོག། མེན་ཏོག་པདྨའི་དཀྱིལ་ནས་སྐྱེས་ཀ་རག་ཟེར་ནོག། ཁག་ཅིག་ཟེར་ནོག། མ་སྐྱེས་ཀ་རག་ཨ་མ་ལས་སྐྱེས་ཀ་རག་ཟེར་ཙོགས་དེ་ཙོགས་སེ་ཨ་ཟུག་གུ་ནའང་མང་པོ་ཞུ་ག་ནོག་ཀྱག་ལ། སོ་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 ཞུ་ག་ནོག་ཀྱག། ཡིན་མ་ནང་ཡང་ད་ང་དང་ང་ཙོགས་ཡིན་ན་སྔན་མ་ཕྱག་དཔེ་དེ་ཟུག་མ་མཇལ་ཙ་ནས་ཨ་བ་ཙུག་ཞིག་ཡིན་ནི། ད་ཡང་གུ་རུ་རིན་པོ་ཆེ་གཅིག་གཅིག་རྒྱལ་པོའི་ཕྲུ་གུ་ནོག་འོ་ཟེར་འདུག། དེ་ཟུག་ཞིག་ཡང་བར་པ་ལ་གུ་རུ་རིན་པོ་ཆེ་མཚོ་པདྨའི་དཀྱིལ་ནས་སྐྱེས་ཀ་རག་ཟེར་འདུག་ཟེར་སོ། ད་ང་ཚོར་མྱོང་པ་ལ་ང་རང་ཆུང་ཙ་ནས་དེ་ཟུག་ཚོར་མྱོང་། དེ་ཟུག་ཟེར་པ་སང་དེ་ཀ་ཟུག་ཞིག་ཡིན་ནི་བསམ་མཁན་ཙོགས་བསམ་མ་དཔེར་ན་ལ་དེ་ཚོ་ང་དང་མི་མང་པོས་བསམ་མ་འགྲོ་བསམ་མ་གུ་རུ་རིན་པོ་ཆེ་འཁྲུངས་ས་བོ་མཚོ་པདྨ་ནག་པ་ཟེར་ཙོགས། ཡང་ཁ་ཅིག་གི་མེན་ཏོག་པདྨའི་དཀྱིལ་ནས་སྐྱེས་ཀ་རག། ཁ་ཅིག་དེ་ཟུག་མ་ནག་རྒྱལ་པོ་ཨིནྡྲ་བོ་དྷི་ཟེར་མཁན་ཁོང་འཁྲུངས་ཀ་རག་ཟེར་འདུག་ཟེར་ཙོགས། འོ་ད་དེ་ཟུག་ཚང་མ་ང་དང་ཡི་རྣམ་ཐར་ན་མ་གསལ་པོ་སྐྱོད་ཅེ་ནོག། སྟེང་ན་ང་དང་ལེབ་ཅེ་ནོག་ལ། རྣམ་ཐར་ཨ་ཟུག་ཆ་ཅིག་དང་མཉམ་པོ་དེ་ན་རིམ་པས་ཅོག་སེ་ལེབ་བ་ནོག། སྐྱོད་པ་དེ་བོ་ནོག། དེ་དང་འོ་ད་དེ་བོ་ཟུག་ཞིག་ནོག། སྐྱོད་པ་ཁག་ཅིག་པོ་དེ་ཟུག་ཞིག་ཡིན་ནི་ན་ལ། སྐྱོད་པ་ད་ཡང་ད་ང་དང་ཞུ་ཅིག་དང་མཉམ་པོ་དེ་ནི་ང་དང་གུ་རུ་རིན་པོ་ཆེ་ཁྱེར་ཏེ་ན་ང་དང་ཡང་ན་ང་དང་སྐྱེ་གནས་བཞིའི་ནང་ནས་དེ་ནི་ང་དང་རྫུས་སྐྱེས་ཡང་ན་མེན་ཏོག་པདྨ་ལས་སྐྱེས་པ་ཞུ་ཟེར། ད་རྫུས་སྐྱེས་ཡིན་ནོག་ཟེར་ཏེ་ངས་ཞུ་ཅེས་ཟིན་ན་ལ། སྤྱིར་བཏང་གུ་རུ་རིན་པོ་ཆེ་མངལ་སྐྱེས་ཡང་ན་ང་དང་སྐྱེ་གནས་བཞི་ཞུ་ནོག་སྐྱོད་ད། མངལ་སྐྱེས་དེ་ནི་སྒོང་སྐྱེས་དྲོད་གཤེར་ལས་སྐྱེ་བ་རྫུས་སྐྱེས་ཟེར་ཏེ་སྤྱིར་བཏང་ན་ང་དང་བཞི་ཡོད་ཀྱག་ལ། སྐྱེ་གནས་བཞི་ཟེར་ནོག། ང་དང་མི་སྐྱེ་ཅེས་པོ་སྐྱེ་སྟངས་པོ་བཞི་ཡོད་ཀྱག། ཀ་བོ་མངལ་སྐྱེས་ཞུ་ན་ཨ་མ་ལས་གྲོད་པའི་ནང་སྐྱེ་མཁན་པོ་མངལ་སྐྱེས་ཞུ་ནོག། དེ་ནས་འཕྲུལ་ལས་ནང་ནས་སྐྱེ་མཁན་ནི་རིགས་ཅིག་ཡང་ན་དེ་བོ་ཀ་བོ་བྱིས་པ་ཙོགས་དེ་ཟུག་འཕྲུལ་ནང་སྐྱེ་ནོག་ལ། དེ་བོ་སྒོང་སྐྱེས་ཞུ་ནོག། སྒོ་ང་ལས་སྐྱེ་བ། དེ་ནས་དྲོད་གཤེར་ཟེར་ན་དྲོད་ལ་བརྟེན་ཏེ་སྐྱེ་བ། ཡང་ན་དྲོད་དོ་ཆུ་དང་དེ་ཟུག་དྲོད་མང་པོ་ཨ་ཟུག་ཆགས་ཏེ་ཁོ་རང་ཕ་མ་ཅང་མེད་ར་ལ་དྲོད་དེ་བཞག་སྟེ་ཡང་འབུ་འབུ་དེ་ཟུག་སྐྱེ་ཅེས་མང་པོ་ཡོང་འདུག། དེ་བོ་དྲོད་གཤེར་ལས་སྐྱེ་བ་ཡོང་། དཔེར་ན་ང་དང་ང་ལགས་ཟུ་ན་འུན་ལ་མི་འུན་ན་ཤིག་ལྟ་བ་ཀྱག། མང་པོ་ཞིག་ལ་ལགས་ཤིག་པོ་མ་ནག་ར་མང་པོ་ཤིག་ལྟ་བ་ནོག། ད་སྔན་མ་འུན་ཨ་བི་མེ་མེ་སྐ་བ་ཡིན་ན་མང་པོ་ཡོང་ཅེས་ཀྱག་ལ། ད་དང་དེ་ལ་ད་མ་ཁག་པོ་ཡིན་འགྲོ་ལ། དེ་ཟུག་སྐྱོད་པ་སང་དེ་འོ་དེ་ཤིག་གུན་དྲོད་གཤེར་ལས་སྐྱེ་བ་ནོག། དྲོད་མང་པོ་གུན་དེ་ཟུག་སོང་པ་སང་ན་ཕྲུ་གུ་ཟེར་ཅེས་མི་ཀ་དེ་དྲོད་ལ་བརྟེན་ནས་སྐྱེ་བ་སང་ན་དྲོད་གཤེར་ལས་སྐྱེ་བ་ཞུ་ནོག་སྐྱོད་ད། དེ་ནས་ང་དང་གཅིག་པོ་དེ་ནས་ང་དང་མངལ་སྐྱེས་དེ་ནས་སྒོང་སྐྱེས་དྲོད་སྐྱེས་དེ་ནས་ང་དང་རྫུས་སྐྱེས་ཟེར་ཏེ་རྫུས་ཏེ་སྐྱེ་བ། ཡང་ན་ང་དང་མེན་ཏོག་པདྨ་སོགས་འོ་ད་དེ་ཟུག་ལ་བརྟེན་ནས་སྐྱེ་བ་རྫུས་སྐྱེས་ཞུ་ནོག། དེའི་ནང་ནས་དེ་ནས་གུ་རུ་རིན་པོ་ཆེ་བོ་སྐྱེས་ཏེ་ན་རྫུས་ཏེ་སྐྱེ་བ་རྫུས་སྐྱེས་ཡིན་ནོག་ཞུ་ནོག་ག་ལ། སྐྱོད་པ་སྤྱིར་བཏང་མངལ་སྐྱེས་ཡིན་ནོག་གང་ཞུ་ག་ནང་ཡོད་ཀྱག་ར་ག་ལ། དེ་བོའང་དེ་ནས་ཕྱག་དཔེ་དེ་ཟུག་གི་ནང་ན་ཡོད་དེ་ནོག། དག་ས་ང་དང་གཙོ་བོ་ད་ཅི་ངས་ཞུ་མཁན་ཙོགས་ས་དེ་ནས་ང་དང་རྒྱལ་དབང་མཚོ་སྐྱེས་རྡོ་རྗེའི་རྣམ་ཐར་དད་པའི་ས་བོན་ནང་ལོགས་ལ་གཙོ་བོ་རྫུས་སྐྱེས་ཟེར་ཏེ་གསུངས་མཛད་དེ་འདུག་ག་ལ། སྤྱིར་བཏང་དེ་བོའང་རྒྱུ་མཚན་མང་པོ་ཡོད་ཀྱག་ལ། རྫུས་སྐྱེས་ཡིན་མཁན་པོ། ཀ་བོ་ང་དང་གསོལ་འདེབས་ལེའུ་བདུན་མ་འོ་ནས་ན་དེ་ནས་ང་དང་མ་གསལ་པོ་ཞུས་སེ་འདུག། དེ་ནས་ལྷོ་ནུབ་རྔ་ཡབ་གླིང་ཕྲན་སྲིན་པོའི་ཡུལ། སྲིད་མཐའི་རྒྱ་མཚོར་རོལ་པའི་མཚོ་གླིང་དུ། ཀླུ་རྒྱལ་འཇོག་པོ་གནས་པའི་ཁང་སྟེང་དུ། པདྨ་འབར་བའི་སྡོང་པོ་རྩེ་ལས་འཁྲུངས་ཞུས་སེ། རང་བྱུང་ངོ་མཚར་ཅན་ལ་གསོལ་བ་འདེབས་ཟེར་ཏེ་དེ་ནས་ཨོ་རྒྱན་པདྨ་འབྱུང་གནས་ལ་གསོལ་བ་འདེབས། དེ་ནས་དེ་འོག་ནས་ཕ་དང་མ་མེད་ཁྱི་གུ་སྤྲུལ་པའི་སྐུ་ཞུས་སེ་འདུག། རྒྱུ་མེད་རྐྱེན་མེད་རྒྱ་མཚོ་ཀློང་ནས་བྱོན་ཞུས་སེ། ད་དེ་ཙོགས་སུ་ནི་ཀ་ནས་དེ་ནི་ང་དང་མ་གསལ་པོ་ཡོད་དེ་ནོག་ག་ལ། དེ་མན་པ་མདོ་བསྟན་བཅོས་དེ་ཟུག་གུན་ནི་ན་གུ་རུ་རིན་པོ་ཆེ་ལུང་དུ་བསྟན་པ་མང་པོ་འདུག། དེ་འོ་ནས་ནང་ངའང་མ་གསལ་པོ་འདུག་ག་ལ། དེ་ནས་ཡང་ང་དང་འོ་ད་དག་ས་ང་དང་མངལ་སྐྱེས་ཡིན་ནོག་ཟེར་ཏེ་ཞུ་ག་ནང་ཡོད་དེ་ནོག་ག་ལ། སྐྱོད་པ་ས་ན་ཅི་ན་མ་ན་ཡོངས་སུ་གྲགས་པ་དང་ད་ཕྱག་དཔེ་འོ་ནས་ན་དེ་ཟུག་ན་མང་ཆེ་དེ་ནི་ང་དང་དེ་འོ་ན་འོ་རྫུས་སྐྱེས་ཡང་ན་རྫུས་སེ་མེན་ཏོག་པདྨ་ལས་སྐྱེ་བ་ཞུ་ག་འདུག་ང་དང་འོ་ད་དེ་ཟུག་ཞིག་ཡིན་ནོག་ག་ལ། དེ་ནི་དེ་བོའང་ག་རུ་འཁྲུངས་ཀ་རག་ཞུ་ན་དེ་ནི་ང་དང་ལྷོ་ནུབ་ དེ་ནས་འོ་ད་ཨུ་རྒྱན་ཡུལ་གྱི་ནུབ་བྱང་མཚམས་ཟེར་ཏེ་ཨུ་རྒྱན་ཡུལ་ཞུ་ག་ནས་དེ་ནས་ད་དེ་དང་འབྲེལ་བའི་ཐོག་ནས་ཨུ་རྒྱན་ཡུལ་ཟེར་མཁན་པོ་དེ་ནས་ང་ཏང་གོ་མ་ཧ་གོ་གོ་ཤེས་པོ་ཁག་ཅན་ཅིག་ཡོད་ཀྱག་ག་ལ། སྐྱོད་པ་ཨུ་རྒྱན་ཡུལ་ཞུ་མཁན་པོ་དེ་ནས་དག་ས་ང་ཏང་ཀ་རུ་ཞུ་ནོག་དེ་ནས་ཚང་མ་རྒྱུས་ཡོད་འགྲོ་བ་ལ། ང་ཏང་པ་ཀི་སི་ཐན་ནས་དེ་ནས་དག་ས་ང་ཏང་ཀ་སི་ཊེཊ་ཡིན་ཅི་ཟུག་ཞིག་སི་ཊེཊ་ན་ཨ་ཟུག་ཆ་རུ་ག་ལ། དེ་ང་ཏན་ཏན་རང་ད་ང་ཞེ་དེ་ཡིད་དུ་མེད། དེ་ཡུལ་ནས་དག་ས་ང་ཏང་དོན་དག་པོ་པ་ཀི་སི་ཐན་ན་ཡོད་དེ་ནོག་དེ་ཡུལ་པོ་ཨུ་རྒྱན་ཡུལ་གུ་རུ་རིན་པོ་ཆེ་ཨ་ཟུག་པོ་ཨུ་རྒྱན་ཡུལ་པོ་དེར་ཡོད་དང་། འོ་དེ་ཡུལ་ནས་ནུབ་བྱང་ངི་ནུབ་དང་བྱང་ངི་མཚམས་མ་དེ་ནས་ང་ཏང་འོ་ད་གུ་རུ་རིན་པོ་ཆེ་འཁྲུངས་ཀ་རག་ག་ལ། དེ་ནུབ་བྱང་མཚམས་མ། དེ་ནས་མ་འཁྲུངས་ད་དེ་དང་འབྲེལ་བའི་ཐོག་ནས་སྤྱི་བཏང་སྟེས་དབང་དེ་ནས་དག་ས་ང་ཏང་ཕྱག་དཔེ་ནས་ན་ང་ཏང་པོ་དེ་དེ་ནས་ཆུ་བོ་ཆེན་པོ་ཁ་འབབ་བཞི་ཡོད་དེ་ན་ང་ལ་ང་ཏང་ཁ་འབབ་བཞི་དེ་ནས་རྒྱུག་གིན་ཅིག་དང་དེ་ན་ནས་སིནྡྷུ་ན་དི་ཟེར་ཏེ་དེ་ན་སིནྡྷུ་ཡང་ན་སེང་གེ་བཟང་པོ་ཞུ་ན་ང་ཏང་དེ་ཁ་འབབ་བའི་དེ་ནས་ཡ་ཕྱོགས་ཟེར་ན་ད་དེ་ཕྱོགས་ས་ཡོད་ཀ་ནས་ཆུ་རྒྱུག་ཀ་ནས་དེ་ནས་རྒྱ་མཚོ་ཆེན་པོ་རྒྱུག་ཀ་ནས་དེ་ཨ་ཟུག་གུ་རྒྱ་མཚོ་ཞིག་གི་ནང་རྒྱ་མཚོ་ཡོད། དེ་ནས་ནུབ་བྱང་གི་མཚམས་མ་དེ་ནས་འཁྲུངས་ཏེ་ནོག་ཟེར་ཏེ་ཞུས་སོང་འདུག་ག་ལ། མ་གསལ་པོ་ཅོས་སེ། སྐྱོད་པ་ས་ན་ད་དོན་དག་པོ་དེ་བོ་ཞུ་ཅེས་ཡིན། གུ་རུ་རིན་པོ་ཆེ་བོ་ཁྱེར་ཏེ་ན་དེ་ནས་ཨུ་རྒྱན་ཡུལ་གྱི་དེ་ནས་ནུབ་བྱང་མཚམས་མ་དེ་ནས་ནུབ་དང་བྱང་གི་མཚམས་མ་དེ་ནས་མཚོ་ཆེན་མོ་ཞིག་ཡོད་ཀྱག། དེ་ཀ་དེ་ནས་པདྨ་གེ་སར་སྡོང་པོ་ཟེར་ཏེ་པདྨ་མེ་ཏོག་པདྨའི་དཀྱིལ་ལ་དེ་ནས་གུ་རུ་རིན་པོ་ཆེ་དེ་ཀ་འཁྲུངས་སེ་འཁྲུངས་ཀ་རག་ག་ལ་དོན་དག་པོ། སྐྱོད་པ་ས་ན་ད་མ་འཁྲུངས་སྔོན་ལ་དེ་ནས་གུ་རུ་རིན་པོ་ཆེ་དེ་ཀ་འཁྲུངས་ཅེས་ས་རྒྱུ་མཚན་མང་པོ་ཀྱག། དཔེར་ན་སྟོན་པ་སངས་རྒྱས་བཅོམ་ལྡན་འདས་དེ་ནས་མི་ཡུལ་ལ་མ་འཁྲུངས་སྔ་ལ་གཟིགས་པ་ལྔ་ཟེར་ཏེ་ཡོད་ནོག་ག་ལ། དེ་ཙོགས་ས་གུ་རུ་རིན་པོ་ཆེ་གཟིགས་པ་གསུམ་ལ་དེ་ནས་ཁོང་གཟིགས་ཀ་མཛད་ཀ་རག་ག་ལ། དེ་ནས་མ་འཁྲུངས་སྔོན་ལ་དེ་ནས་གུ་རུ་རིན་པོ་ཆེ་སྤྱི་བཏང་ནས་སངས་རྒྱས་སྣང་བ་མཐའ་ཡས་ཞུ་རུ་སངས་རྒྱས་སྣང་བ་མཐའ་ཡས་ཟེར་དེ་ནས་གཟིགས་པ་གསུམ་དང་འབྲེལ་བའི་ཐོག་ནས་གསུངས་འཁྲུངས་མཛད་ཀ་རག། ཀ་བོ་ཁྱེར་ཏེ་ན་གཟིགས་པ་གསུམ་མའི་ནང་ང་དེ་ནས་རྒྱལ་པོ་མིའི་འགྲོ་བ་དང་བུད་མེད་ལ་གཟིགས་པ་ཞུས་སེ། ཀ་བོ་དེ་ན་ནང་མ་གསལ་པོ་ཡོད་དེ་ན་ཀ་བོ་ཁྱེར་ཏེ་ན་མིའི་འགྲོ་བ་ཡིན་པ། དེའང་རྒྱལ་པོའི་ཕྲུ་གུ། དེའང་རྒྱལ་པོ་དེ་ནི་ཕྲུ་གུ་མེད་མཁན་ཅིག་ག་ལ། རྒྱལ་པོ་ཕྲུ་གུ་མེད་མཁན་ཅིག་མིའི་འགྲོ་བ་དེ་ནི་གུ་རུ་རིན་པོ་ཆེ་ཁོ་རང་མིའི་གཟུགས་སུ་འཁྲུངས། དེའང་རྒྱལ་པོ་ཕྲུ་གུ་མེད་མཁན་ནི་དེ་ནི་ཞིག་ཞིག་ག་ཨ་ཟུག་ཞིག་གཟིགས་ཀ་རག་ལ། དེ་ནི་གཉིས་པའི་ཀ་དེ་ནི་ཁོང་གདུལ་བྱ་འུན་དེ་ནི་གདུལ་བྱ་ཟེར་བའི་རྫུས་ཏེ་སྐྱེ་གོ་ཤེས་པོའང་གཟིགས་ཀ་རག་ལ། གསུམ་པའི་ཀ་དེ་ནི་ལྷ་སྲིན་སྡེ་བརྒྱད་ལ་སོགས་པ་དེ་དག་དམ་ལ་བཏགས་ཅེས་དང་རྒྱལ་པོས་དེ་ནི་ཆོས་ཀྱི་དོན་མཛད་ཅེས་དང་དེ་ཟུག་ཞིག་ག་གཟིགས་ཏེ་དེ་གཟིགས་པ་གསུམ་ཡང་ན་དེ་རྒྱུ་མཚན་གསུམ་ལ་དེ་ནི་གུ་རུ་རིན་པོ་ཆེ་དེ་ནི་མེ་ཏོག་པདྨ་ལས་འཁྲུངས་སེ་མདོར་ན་ང་དང་མི་ཡུལ་འཛམ་བུ་གླིང་ཀ་དེ་ནི་ཁོང་འགྲོ་བའི་དོན་མཛད་ད་དེ་ནི་ཁོང་ཕེབས་ཀ་རག་ལ། ཕེབས་པ་དེ་ནི་ཁོང་དེ་མེ་ཏོག་པདྨའི་དཀྱིལ་ལ་དེ་ནི་ཕྲུ་གུ་ལོ་བརྒྱད་ཙམ་ཆ་ག་ནས་དེ་ཟུག་ཕྲུ་གུ་ཞིག་མ་ནི་སུ་ཞིག་ལྟ་ན་མ་སྙིང་རྗེ་བོ། དེ་ནི་སུ་ཞིག་ལྟ་ན་དེ་ནི་ང་ལྟ་ན་དེ་ནི་བདེན་པའི་རང་ང་དང་ཕྲུ་གུ་ལོ་བརྒྱད་དེ་ནི་པད་ང་དང་སུ་ཞིག་ཡིན་ན་དེ་ཕྲུ་གུ་ལོ་བརྒྱད་ལ་མ་ནི་སྙིང་མ་རྗེ་མཁན་ཅིག་དང་ཡང་ན་སྙིང་རྗེ་ཅེས་དང་ཡང་ན་ང་དང་སུ་ཞིག་ཡིན་ན་ལྡེ་མོ་ཚོར་རང་བ་ལ་ཕྲུ་གུ་ཆུན་ལ་དེ་ཟུག་ཞིག་དེ་ནི་སུས་ལྟ་ནའང་དེ་ཟུག་ཨ་ཟུག་མཐོང་ཅེས་ཤིག་ཡང་ན་མཚན་དཔེའི་རྒྱན་དང་སངས་རྒྱས་སི་དེ་ནི་མཚན་དང་དཔེ་བྱད་ཀྱི་རྒྱན་ཀ་ནི་དེ་ཟུག་ཨ་ཟུག་ཞིག་ཕྲུ་གུ་ལོ་བརྒྱད་ཙམ་ཞིག་དེ་ནི་ང་དང་མེ་ཏོག་པདྨའི་དཀྱིལ་ལ་འཁྲུངས་སེ་ཡོད་མཁན་ཅིག། དེའང་དེ་ནི་འཁོར་ལ་དེ་ནི་མཁའ་འགྲོ་མ་དང་དེ་ཟུག་མང་པོ་ཡོད་དེ་དེ་འོ་ན་དེ་ནི་ཆོས་སྟན་ནི་མཛད་མཁན་ཅིག་དེ་ཟུག་ཞིག་ག་དེ་ནི་ཁོང་འཁྲུངས་སེ་དེ་ཀ་འགྲོ་བའི་དོན་མཛད་དེ་ཅིག་དང་ཡོད་དེ་ནོག་ག་ལ། སྐྱོད་པ་ད་དེ་འོ་ཁག་དང་པོ་ཙོགས་ཤིག་ནོག། ཀ་བོ་ཁྱེར་ཏེ་ན་གུ་རུ་རིན་པོ་ཆེ་འུ་ཟུག་ཞིག་འཁྲུངས་ཀ་རག་ཟེར་མཁན་པོ། ད་དེ་སྟིང་ན་དེ་ནི་ང་དང་སྐྱོད་ད་ནོག། ད་དེ་ཀ་ནི་འགོ་བཙུགས་ག་ནོག། དེ་ནི་གུ་རུ་རིན་པོ་ཆེ་དེ་ནི་དག་ས་ཨུ་རྒྱན་ཡུལ་ལི་རྒྱལ་པོ་དེ་ནི་ཨིནྡྲ་བོ་དྷི་དེ་ནི་ཁོང་དེ་ནི་ག་ཟུག་ཞིག་མཛད། དེ་ནི་ཁོང་རྒྱལ་པོ་ཨིནྡྲ་བོ་དྷི་དེ་ནི་གུ་རུ་རིན་པོ་ཆེ་ག་ཟུག་གི་ཐུགས་དེ་ནི་གུ་རུ་རིན་པོ་ཆེ་ཁོང་ཞུས་སེ་ཁྱོང་སྟངས་དེ་ནི་གུ་རུ་རིན་པོ་ཆེ་ཟེར་འགྲོ་བའི་དོན་མཛད་སྟངས་ད་དེ་ཚང་མ་རིམ་པས་ཆོས་ས་ང་དང་ཡོང་སྟེ་ནོག་ལ། སྐྱོད་པ་དག་ས་དེ་རིང་ངས་ཞུ་ཅེས་སི་གཙོ་བོ་ཁྱེར་ཏེ་ན་གུ་རུ་རིན་པོ་ཆེ་བོ་ཁྱེར་ཏེ་ན་ང་དང་རྫུས་སྐྱེ་བ་ཡང་ན་ང་དང་མེ་ཏོག་པདྨའི་དཀྱིལ་ནས་སྐྱེས་ཀ་རག། དེ་དབང་ཀ་རུ་སྐྱེས་ཀ་རག་ཞུ་ན་འཁྲུངས་ཀ་རག་ག་ལ། ཀ་རུ་འཁྲུངས་ཀ་རག་ཞུ་ན་དེ་ནི་ཨུ་རྒྱན་ནི་ཡུལ་གྱི་དེ་ནི་ནུབ་བྱང་ངི་མཚམས་མ་དེ་ནི་རྒྱ་མཚོ་ཆེན་མོ་ཡང་ན་ང་དང་མཚོ་ཆེན་མོ་བཞུགས་ཀྱག། དེ་མེ་ཏོག་པདྨའི་དཀྱིལ་ལ་འཁྲུངས་ཀ་རག་ཟེར་ཏེ་ཞུ་ཅེས་ཟེར་ན་ལ། དེ་འོ་ད་དེ་འོ་ད་འོ་དེ་མེ་ཏོག་པདྨའི་དཀྱིལ་ལ་འཁྲུངས་མཁན་བོའང་དེ་ནི་ང་དང་རྒྱུ་མཚན་མེད་པ་མ་ནོག། དེ་བོའང་ང་དང་རྒྱུ་མཚན་དེ་ནི་ང་དང་གསོལ་འདེབས་ལེའུ་བདུན་མ་དང་དེ་མན་པ་དེ་ནི་རྣམ་ཐར་མང་པོའི་ནང་དེ་བོ་ཡོད་དེ་ནོག། ཡང་ཁག་ཅིག་གིས་དེ་ནི་རྫུས་སྐྱེས་མ་ནོག། མངལ་སྐྱེས་ཡང་ན་ཨ་མ་ལས་སྐྱེ་ག་ནོག་ཟེར་ཏེ་ཞུ་ག་ནང་ཡོད་ཀ་རག་ཟེར་ཅེས་གཙོ་བོ་ཡིན་ན་མ་ན་གཙོ་བོ་དེ་དག་ས་ཕྱག་དཔེ་ནས་ཞུ་ག་ནང་ཚུན་འུ་ཟུག་ཞིག་ཡིན་ཟེར་ཏེ་ཞུ་ཅེས་ཟེར་ན་དེ་རིང་སྐལ་བོ་འུ་ཟུག་ཞིག་ཡིན། ད་ཨི་ཀ་ནི་ཉིན་ཞག་ངས་ཞུ་ག་ནི་ག་དེ་ནི་གསལ་པོ་མ་སྐྱོད་ད་ཡོད་འགྲོ་ལ། ཏན་ཏན་ཨི་ཀ་ནི་ ཅི་ཞེ་ན་ཨི་ཀ་ཏན་ཏན་གསལ་པོ་མ་སྐྱོད་མཁན་མང་པོ་ཡོད་འགྲོ། ནི་སུ་གསལ་པོ་མ་སྐྱོད་ད་ཡོད་ན་ཨི་ཀ་ན་དྲི་བ་སལ་ལ་མཛད་ད་ལ། དྲི་བ་སལ་ན་གསལ་པོ་སྐྱོད་ད་ནོག། དེ་ནི་ང་ཊའིམ་ཐོབ་ན་ངས་ཨི་ཀ་ཕྱག་དཔེ་ཡོད་ན་ཀ་ཟུག་རེ་གསུངས་ཏེ་སོལ་ཏེ་ལུས་དོན་མེད་ན་ཀ་ཟུག་རེ་གསུངས་ཏེ་དེ་ངས་རིམ་པས་བཅོས་སེ་ང་གང་ཤེས་མཁན་པོ་གསལ་གསལ་ཏིང་ཏིང་བཅོས་སེ་ངས་ཞུ་ཅེས་ནོག། དེ་ནི་དྲི་བ་མ་བཏང་ང་དེ་ནི་ཧ་མ་གོ། ད་དགེ་སློང་ཅི་རེ་མོལ་ཀ་ཨི་རེ་ཅི་ཟེར་ད་ན་ང་ནི་ཧ་མ་གོ་བ་ཟེར་ར་ཟོ་ར་ཟེར་ན་འདུག་ན། དེ་ནི་ཧ་མ་གོ་མཁན་དེ་ན་ཀ་འདུག་ཅེ་ནོག་མ་ན་ཧ་གོ་མཁན་ལ་དུས་ནམ་ཡང་འགྱུར་ར་མ་ནོག། གལ་ཏེ་རང་ཧ་གོ་མཁན་ནི་མི་ཞིག་འགྱུར་ཡིན་བསམ་ན་ཧ་མ་གོ་མཁན་ནི་ཀ་དྲི་བ་སལ་ལ་མཛད། དྲི་བ་སལ་ན་དེ་ཡ་བབ་པའི་རང་དེ་ནི་ལན་ཐོབ་པ་ནོག། ལན་ཐོབ་ན་དེ་ནི་ང་ད་ཤེས་མཁན་འགྱུར་ར་ནོག། དེ་མིན་ན་ཧ་མ་གོ། ད་བར་རང་དེ་དགེ་སློང་ཅི་ཟེར་ཀ་ཧ་ཡིག་མ་གོ། དེ་ཅིག་ཅིག་ཅིག་ཟེར་རག་པ་ཉ་དེ་དེ་ཞིག་ཟེར་དེ་ཀ་འོ་ནོག། ད་དེ་ཧ་མ་གོ་ཕ་མ་ད་ད་མི་ཅི་ད་བར་རང་ཟེར་དེ་དེ་ནི་ཐོ་རེ་ཉ་ཉིན་འགྲོ་མི་རག་ཟེར་གི་དེ་ནི་འུ་ཟུག་ཞིག་ཆ་ནོག་ག་ལ། དེ་བོ་མན་པ་དྲི་བ་སལ་ལ་མཛད། ཨི་ཀ་དེ་ནི་དྲི་བ་སལ་ན་གསལ་པོ་མང་ང་མང་ང་སྐྱོད་ཅེས་སི་ངའི་རེ་བ་ཡིན། ངའི་རེ་བ་དེ་བོ་ཨ་ཟུག་ཅོ་མེད་ངའི་ཨི་ན་ཀ་ཅིག་ཅིག་ཟེར་དེ་ན་པུ་ར་ཧ་གོ་ཅེས་མི་ཡོད་ན་རྣམ་ཅོ་ན་ཐིང་ཐིང་ཟེར་དུ་བཞུགས་ཅེས་སི་རེ་བ་ཅོ་མེད་ད་ལ། ངའི་དེ་བོ་ཞུ་རེ་བ་ཅོ་ཨི་ཟེར་དེ་ཙ་པིག་ཞིག་མི་ཡོད་ན་ཙ་པིག་ཞིག་ཧ་གོ་ན་དེ་ནི་ཧ་གོ་མཁན་ནང་རྟགས་ཡོད་མཁན་དེ་ཟུག་གུན་ནི་དྲི་བ་ད་ནོག། དེ་ནི་མ་ཧ་གོ་ནོག་བསམ་སྟེ་དེ་ཟུག་ཞིག་རེ་བ་སྐྱོད་པ་ས་ན་དེ་རིང་སྐལ་བོ་ཨི་ཟུག་ཞིག་ད་ཐོ་རེ་ངས་མང་པོ་ཞུ་ཡོད་མེད། དོན་དག་པོ་ཐོ་རེ་ནས་ཉེ་ཞའོ་ན་ནམ་སུ་མ་མཁྱེན་ན་དེ་ཨ་ཟུག་མ་ཆ་ན་དྲི་བ་སལ་ལ་མཛད། དེ་ནས་དག་ས་ཞུ་མཁན་ཚོ་ལ་དེ་ལ་བབ་པའི་དེ་ནས་ལན་ང་ད་ཡི་ག་ཕུལ་ཐུབ་ཅེས་ནོག་ཟེར་ཏེ་ཞུ་བ་འུ་ཟུག་ཞིག་དེ་ནས་སྐལ་བོ་འུ་ཟུག་ཞིག་ད་ཐོ་རེ་ནས་ང་ད་ད་རྒྱལ་པོ་ཨིནྡྲ་བྷུ་ཏི་དེ་ནས་ཨུ་རྒྱན་ཡུལ་གྱི་རྒྱལ་པོ་དེ་ནས་ཨིནྡྲ་བྷུ་ཏི་དེ་ནས་ཀ་ཟུག་གི་ཨ་ཟུག་གུ་ཕེབས། དེ་ནས་ཁོང་ཀ་ཟུག་མཛད། དེ་ནས་གུ་རུ་རིན་པོ་ཆེ་ཀ་ཟུག་གི་གདན་འདྲེན་ཞུས། དེ་ནས་རིམ་པས་བཅོས་སེ་ད་ང་ད་འགོ་ཚུགས་ཀྱི་སྐྱོད་ཅེས་ནོག་རྣམ་ཐར་ཨ་ཟུག་གུ་གཙོ་བོ་དེ་འུ་ཟུག་ཞིག་འཇུ་ལེ། ཐུགས་རྗེ་ཆེ།